သိမ့်သောယောဂဘေးတံယမန်တို့ကိုကျင်းပြောက်ငြိမ့်စေတတ်သောဘုရင်ကပြိနာကြားကြပါကုန်သောသံသာရိသံသရံဒါနံသဗ္ဗဒုက္ခဝိနာသနိသတ္တဓမ္မေသဘုရင်ကိမာရသေနာပမတ္တနိဘုဇိတောအယေစီမေသတ္တတိဘဝမုတ်တာကုတ္တမအာဂတိမတရာဗျာဒိအမတံနိဗ္ဗေယံကတာဧဝမာတိကုနုပေတံအနေကကုဏသင်္ဃံဩတတင်္စဣမံမန္တံဘုဇင်ကိသဗ္ဗနာမဟိဘုဇင်ကိုတတိသင်္ခတောဓမ္မနံဝိစီယောတတ္တဝိရိယံပိဋိပတ္တတိဘုဇင်ကသတ္တပရိသမာဓုပေကဘုဇင်ကသတ္တိတိသဗ္ဗတတိနာမုဏိနာသမ္မတခန္တာဘာဝိတာဘဟုလိယတာတံဝတ္တံတိအဘိညာယနိဗ္ဗာန်ယသာဘောဓိယဧတိနာသစ္စာဝိသေနာသုတိဝံဟောတုသဗ္ဗရာဧကသမိန်သမေနာသောမောကလနိသကတပံဂိလာနေဒုက္ခိတေဒိဋ္ဌဝဘုဇင်ကိသတ္တတေတိဒေသတံအပိဏံဒိဋ္ဌဝရောကာမုတ်စိန်သူတင်ကနိဧတိနာသစ္စာဝိသေနာသုတိဝံဟောတုသဗ္ဗရာဧကာတာဓမ္မရာသပိဇေလင်ေနာပိပိလိတောဇုံနာထေရေနာတံယေဝဗနာပိတောနာသာဒရံကံမောဒိဋ္ဌဝနာအဘာဒာတမ္မာဝုဒ္ဓတိဌာနတောဧတိနာသစ္စာဝိသေနာသုတိဝံဟောတုသဗ္ဗရာဗိနာတိသအဘာဒာဒိဏနံပိမဟေတိနံမေဃဟတာကိလေသာဝပတ္တနုပတိဓမ္မတံဧတိနာသစ္စာဝိသေနာသုတိဝံဟောတုသဗ္ဗရာဘုဇင်္ဂပရိတံအာရောဇတာယဝရကတုဘုဇင်္ဂပရိတံနိရံတရာယတာယဝရကတုဘုဇင်္ဂပရိတံသုခတာယဝရကတု